ପିଲାମାନେ ସୁପ୍ରଭାତ, ଶୁଭ ଅଭିନନ୍ଦନ। ଗତକାଲି ଭଳି ଆମେ ମଧ୍ୟ ଆଜି ଆମ ପଞ୍ଚମ ଶ୍ରେଣୀ ସାହିତ୍ୟ କୁସୁମ ପୁସ୍ତକର ନଇଗଲା ଆପେ ମଥା କବିତାର ତୃତୀୟ, ଚତୁର୍ଥ ଓ ପଞ୍ଚମ ପଦର ସରଳ ଅର୍ଥ ଟିକେ ଜାଣିବା। ଗତକାଲି ଆମେ ଆଲୋଚନା କରିଥିଲେ ଗୋପବନ୍ଧୁ ଦାସ, ଉତ୍କଳମଣି ଗୋପବନ୍ଧୁ ଦାସ ଜଣେ ନିତ୍ୟନିଷ୍ଠ ଦେଶପ୍ରେମୀ, ମଣିଷକୁ ଭଲ ପାଇବା ମଣିଷ ଥିଲେ। ତାଙ୍କର ଗୁଣ କୀର୍ତ୍ତନ ଆମର କବି ଶ୍ରୀ ବଟକୃଷ୍ଣ ଓଝା ଆମକୁ ଜଣାଇଛନ୍ତି, ଗୁଣ କୀର୍ତ୍ତନ କରିଛନ୍ତି। ଆଜି ଏଇ ଅନନ୍ତ ବାବୁ ତାଙ୍କର ସହକର୍ମୀ, ତାଙ୍କର କାର୍ଯ୍ୟକୁ ନେଇ ଏହି ସୁଗୁଣ ଆମମାନଙ୍କ ମଧ୍ୟରେ ଆଲୋଚନା କରିଛନ୍ତି। ହଁ ପିଲାମାନେ, ମୁଁ ତୃତୀୟ, ଚତୁର୍ଥ, ପଞ୍ଚମ ପଦ ଆବୃତ୍ତି କରୁଛି, ମନ ଦେଇ ଶୁଣ। ଦୂର ଗାଁ ବାଟ କିପରି ଯିବି ମୁଁ, ଦୁଃଖରେ ବସିଲେ ଭାଳି, ବହୁତ ଦିନରୁ ଥକି ପଡ଼ିଲିଣି, ପାଦରେ ମୁଁ ଚାଲି ଚାଲି। ସାଇକେଲ ହେଲେ ସହଜ ସହଳ, ବହୁତ ପାରନ୍ତି ବୁଲି, ଟଙ୍କା ନେଇ ସେ ତ ଫେରାଇ ଦିଅନ୍ତି, ମୋ କଥା କି ଗଲେ ଭୁଲି। ଭାବି ଭାବି ଦିନେ ବେଳ କାଳ ଉଣ୍ଡି, କହିଲେ ମନର କଥା, ଗୋପବନ୍ଧୁ ବାବୁ ହସିଲେ ଅଳପ, ତଳକୁ ନୁଆଇଁ ମଥା। ତୁମ ଟଙ୍କା କଥା ଅଛି ମୋର ମନେ, ଦେଇ ନାହିଁ ଜାଣି ଜାଣି, କଥା ଯଦି ମୋର ରଖିବ ଅନନ୍ତ, ଏଇ କ୍ଷଣି ଦେବି ଆଣି। ବରଷା ବଢ଼ିରେ ଘର ଘର ବୁଲି, ଅପନ୍ତରା ବାଟ ଦେଇ, ପାଦେ ଚାଲି ଚାଲି ଭୋକିଲା ଲୋକର, ଖବର ଫେରୁଛ ନେଇ। ସାଇକେଲ ହେଲେ ସଡ଼କ ବାଟରେ, ସୁବିଧାରେ ଯିବ ଚାଲି, ଅଭାବ କେଉଁଠି କିପରି ଜାଣିବ, କହିଲ ମନରେ ଭାଳି। ହଁ ପିଲାମାନେ, ଆମେ କାଲି ଆଲୋଚନା ଟିକେ କରିଥିଲେ ଅନନ୍ତ ବାବୁ ସାଇକେଲଟି କିଣିବା ପାଇଁ ଟଙ୍କା ସଞ୍ଚୟ କରି ରଖିଥିଲେ। ଏକଥା ଜାଣିବା ପରେ ଗୋପବନ୍ଧୁ ବାବୁ ସେଇ ସଞ୍ଚିତ ଟଙ୍କା ଅନନ୍ତ ବାବୁଙ୍କଠୁ ମାଗି ନେଇଥିଲେ। 4 ଦିନ ପରେ ଫେରାଇବାକୁ କହିଥିଲେ। 4 ଦିନ ଯାଇ 4 ମାସ ଗଲା, ବର୍ଷେ ମଧ୍ୟ ଚାଲିଗଲା, ସେ ପର୍ଯ୍ୟନ୍ତ ଗୋପବନ୍ଧୁ ବାବୁ ଟଙ୍କା ଫେରାଇଲେ ନାହିଁ। ଏଥିରେ ଅନନ୍ତ ବାବୁ ଭାଳି ହେଉଥାନ୍ତି, ଗୋପବନ୍ଧୁ ବାବୁ ତ ପଇସା ନେଲେ, ସହଜ ସରଳ ଫେରାଇ ଦିଅନ୍ତି, କାହିଁକି ଏତେ ବିଳମ୍ବ କରୁଛନ୍ତି, ଭାଳି ହେଉଛନ୍ତି, ଚିନ୍ତା କରୁଛନ୍ତି। ଏପଟେ ନିଜେ ଭାବି ହେଉଛନ୍ତି, ଦୂର ଗାଁ ବାଟ କିପରି ଯିବି ମୁଁ, ଦୁଃଖରେ ବସିଲେ ଭାଳି। ବିଦ୍ୟାଳୟରୁ ତାଙ୍କ ବାସସ୍ଥାନ ଗାଁ ଅନେକ ବାଟ, ପୁଣି ସିଧା ବାଟ ନାହିଁ, ରାସ୍ତା ଠିକ ନାହିଁ, ବର୍ଷା ଋତୁରେ ଯିବା ପାଇଁ କେତେ କଷ୍ଟ, ଏ କଥା ଭାଳି ହେଉଛନ୍ତି। ବହୁତ ଦିନରୁ ଥକି ପଡ଼ିଲିଣି, ପାଦରେ ମୁଁ ଚାଲି ଚାଲି। ପାଦରେ ସେହି ବିଦ୍ୟାଳୟ ରାସ୍ତାକୁ ଅତିକ୍ରମ କରିବେ, ସେ ଥକି ପଡୁଛନ୍ତି। ସାଇକେଲ ହେଲେ ସହଜ ସହଳ, ବହୁତ ପାରନ୍ତି ବୁଲି। ସାଇକେଲଟି ଯଦି ମୋତେ ମିଳିଯାଆନ୍ତା, ମୁଁ ମୋ ସଞ୍ଚିତ ଟଙ୍କାରେ ସାଇକେଲଟି ଯଦି କିଣି ଦେଇଥାନ୍ତି, ତେବେ ମୁଁ ସହଜରେ ଆଉ ସହଳ ବୋଇଲେ ଖୁବ୍ ଶୀଘ୍ର ଅଳ୍ପ ସମୟ ମଧ୍ୟରେ ମୁଁ ବିଦ୍ୟାଳୟରେ ପହଞ୍ଚିଯାଆନ୍ତି, ବିଦ୍ୟାଳୟରୁ ଘରେ ପହଞ୍ଚିଯାଆନ୍ତି, ଆଉ ଅନେକ ରାସ୍ତା ମଧ୍ୟ ବୁଲି ପାରନ୍ତି, ଅନେକ ଗାଁ ଗଣ୍ଡା ମଧ୍ୟ ବୁଲି ପାରନ୍ତି। ଟଙ୍କା ନେଇ ସେ ତ ଫେରାଇ ଦିଅନ୍ତି, ମୋ କଥା କି ଗଲେ ଭୁଲି। ଟଙ୍କା ନେଇ ଗୋପବନ୍ଧୁ ତ ଫେରସ୍ତ କରିଦିଅନ୍ତି। କ'ଣ
मो टंका कथा भूलीगले कि मो पाखरु अभाव पड़ी नहीं टंका कथा कौन भूलीगले भाभी भाभी दिने बेल काला उंडी कहिले मनर कथा दिन यही कथा भाभी भाभी बेल काल उंडी समय बाहर करी अर्थात भाभी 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 केते बेले कहबी कौन कहबी कि नहीं एमिति मन रे भाभी भाभी कि गोटे समय बाहर करके जाइकी निज मनर कथा गोपबंधु को कहले। गोपबंधु बाबू हसिले अळप तळकु नुआई मथा। गोपबंधु बाबू उत्कलमणि जे मनीष को भल पाती मनीष से ही लोक को भल पाती तांकरी अति निकटतर अनंत बाबू तांकरी आगरे हसी हसिकी गोपबंधु बाबू केते पद कथा कहते सुनिबा। तुम टंका कथा अछि मोर मने देई नाही जानी जानी कथा जदि मोर रखिबो अनंत एई क्षणी देवी आनी। हाँ अनंत बाबू तुम टंका कथा मोर भल भाव मन अच्छी तुमको टंकाटा जानी जानी के दे ना कौन से कारण जानिबा। कथा जदि मोर रखिबो अनंत एई क्षणी देवी आनी मो कथा जदि टिके रखिबो मुई वर्तमान तुमको से टंका दे देवी तुम सचित टंका दे देवी तुम साइकिल टी किनी देबो हेले मो कथा टिके रखिबो। कौन से कथा देखिबा। बरसा बढ़ी रे घर घर बुली अपंतरा बाट दे। अनंत बाबू आपण जेते बेले घरू विद्यालय को आसुचंती विद्यालय आपण घर को जाउचंती जिबा बाटरे आपण केते अपंतरा बाट दे बरसा बढ़ी सबु कथारे आपण से बाट दे आसुचंती पादे चाली चाली भोकिला लोकर खबर फेरुछनी आपण जेतरे सेही रास्ता दे आसुचंती अपंतरा रास्ता दे आसुचंती बाटरे थिबा पड़ोसी बाटरे थिबा ग्रामवासी जे माने भोकरे अछंती जे माने विभिन्न समस्या रे अछंती असुविधा रे अछंती सेमानकर साथरे सुख दुख होई पदे कथावार्ता ही आसुछ आउ किए केमिति अवस्था रे अछि रोग शोक दुख जंत्रणा रे रहिछि समस्त साथरे आलोचना करिकी मो पाखरे पहुंचुछ विद्यालय रे पहुंचुछ नुहि कि ए खबर मते आनी पहुंचौछ। साइकेल हेले सड़क बाटरे सुविधा रे जीव चली अभाव केउठी किपरि जानिबो कहिलो मनरे भाली। अनंत बाबू आपण जदि घर विद्यालय को साइकेल धरी पळे आसीबे रास्ता रे पळे आसीबे सहज रे पळे आसीबे खूब शीघ्र मध्य पहुंच जिबे हेले तमे जे उपंतरा रास्ता दे आसुतिलो से अपंतरा रास्ता रे जो भूखिला लोक दुखी रंकी दुख जंत्रणा रोग शोक सड़ुवा लोक से दुख बुझिकी आसुतिलो मो पाखे खबर जनाउतिलो से समस्या समाधान उपाय मु खोजुतिली आउ समाधान मध्य आपनक द्वारा करूथिली। तेबे आपण जदि साइकेल टी पाई जिबे सड़क बाटरे सहज रे सरल रे खूब सहल शीघ्र विद्यालय रे पहुंची जिबे विद्यालय पनि घरे पहुंची जिबे किंतु ई घटना ई लोक मानकर असुविधा मो पाखे कोन खबर पहुंची परिबो। देखो पिला माने केते मर्म कथा प्रकृत रे मनुष्य को भल पाइला भली गुणर कथा। हाँ पिला माने आमे अन्य पीरियड रे आउ दुईटी पद रहिला ताकू निश्चित भाव में शेष करिबा। एबे आज जो कथा आलोचना कले जो पद गुडी को तुम बारंबार टिके पढ़िबो आउ ताकू मुखस्थ टिके करिदबो। खूब सुंदर कविता टिए। एबे किछि नुआ शब्दर अर्थ जानिबा। भाली भाबी चिंती बा अनुताप करी थकी क्लांत सहल शीघ्र बा चंचल उंडी दरांडिबा बा उपयुक्त समय अपंतरा जन मानवहीन क्षेत्रमाल जन मानवहीन क्षेत्रमाल जो रास्ता जो पथरे
ଯେଉଁ ପଥରେ କେହି ଲୋକ ବାସ କରନ୍ତି ନାହିଁ। ଏଠି ଗୋଟେ ଘର, ସେଠି ଗୋଟେ ଘର, ସେଠି ଗୋଟେ ଘର, ମଝିରେ ନଈ ନାଳ କ୍ଷେତ ଜମି ଖେଳ କୋଉଠି ପଡ଼ିବା, ଏଇଭଳିଆ ରାସ୍ତା। ହଁ ପିଲାମାନେ, ମୁଁ ତମ ପାଇଁ ଗତକାଲି ଭଳି ଆଜି ମଧ୍ୟ ଟିକେ କାମ ରଖିଛି। କିଛି ସଂକ୍ଷିପ୍ତ ପ୍ରଶ୍ନ, ତମେ ଗୋଟିଏ ଶବ୍ଦ ବା ଗୋଟିଏ ବାକ୍ୟରେ ସେ ଉତ୍ତରଟିକୁ ଲେଖିବ। ଏକରେ ଅଛି କବିତା ନଈଗଲା ଆପେ ମଥା ର କବି କିଏ? 2 ନମ୍ବରରେ ଅଛି ଅନନ୍ତ କିଏ? 3 ନମ୍ବର ଗୋପବନ୍ଧୁଙ୍କୁ କେଉଁ ଉପାଧି ଦିଆଯାଇଛି? 4 ଅନନ୍ତ କାହିଁକି ଟଙ୍କା ସଞ୍ଚୟ କରିଥିଲେ? 5 ଅନନ୍ତ କିଭଳି ବାଟ ଦେଇ ବିଦ୍ୟାଳୟକୁ ଆସନ୍ତି? ହଁ ପିଲାମାନେ, ଖୁବ୍ ସୁନ୍ଦର ଭାବରେ ତମେ ଏ କବିତାକୁ ପଢ଼ିବ ଆଉ ଏ ପ୍ରଶ୍ନ ଉତ୍ତର କରି ରଖିବ। ଗତକାଲି ମଧ୍ୟ ମୁଁ ତମକୁ ଯେଉଁ ଫଟୋଚିତ୍ରର ନାମ ଲେଖିବାକୁ କହିଥିଲି, ଫଟୋଚିତ୍ର ଅଙ୍କନ କରିବାକୁ କହିଥିଲି, ତମେ ନିଶ୍ଚୟ କରିଥିବ। ଆଉ ପରବର୍ତ୍ତୀ ପିରିୟଡ଼ରେ ଆଉ 2ଟି ପଦ ଆମେ ଶେଷ କରିବା। ଆଜି ପାଇଁ ଏତିକି, ଧନ୍ୟବାଦ।